ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለትነ ዮም 30 ጁን 2026 ናይ እለ ሰዓት አክባር ቀበት ዐድ ወካርጅ እግል ንቀድምቱ ከማይዱ በረስ አክባር እግል አስተብዴ። ባንካት ኤሪትርያ ምን ባንካት በረ እት አፍራድ ወመአሰሳት እብ ክሱስ ለትትረከብ ቅያስ ለአለበ ዕምለት ናቅፋ ቃኑናይ መትፋቀድ አፍገረት። ናይ ሖል መህረጃን ኤሪትርይ ስካን ጣልያት ዮም 27 28 ጁን እት መዲነት ሚላኖ እብ ንያረት ሰርገላ። እት ሽብህ መዲነት ዐድ ተከሌዛን ወጀዶት ማይ ደማን እግል ልርከብ ለልትሐመድ ጅሁድ ከምሰል ሰርገለት ሐበራ። ምን አክባር ካርጅ ጀምሁርየት ቻይና እት ረአስ አርበዕ ሸሪካት ያባን ምስዳር መነዕ ከምሰል ነስአት ተሐበረት። ብሪጣንያ መቅደረት ዐስከርየት እግል ተደቅብ እት ሰነት 2027 ሐድ 2.5 ምእታይት ምን ዓም ወጠንያይ እተይ እግል ተአፍግር ከምቱ ሐበረት። ፖላንድ ወስዊድን ናይ ሐድ 5 ቢልዮን ዶላር እትፋቅ ዐስከርየት ፈረመያ። አርእስ አክባር ታብዑ ጸናሕኩም። ዲብ ተፋሲል አክባር ግንትዓዴ። ባንከት ኤሪትርያ ምን ባንካት በረ እት አፍራድ ወመአሰሳት እብ ክሱስ ለትትረከብ ቅያስ ለአለበ ዕምለት ናቅፋ ቃኑናይ መትፋቀድ አፍገረት። ሓምድ አቡበከር ዝያድ ተፋሲል ሀለ እግሉ። ባንከት ኤሪትርያ ቃኑንያይ መትፋቀዲ አፍገረት። ባንከት ኤሪትርያ ምን ባንካት በረ እት እዴ አፍራድ ወሙአሰሳት እብ ክሱስ ለትትረከብ ቅያስ ለአለበ ዕምለት ናቅፋ ቃኑንያይ መትፋቀዲ አፍገረት። ታምም ጽበጡ ህዬ እሊ ለተሌ ቱ። ቃኑንያይ መትፋቀዲ። ክል ምዋጥን ልግበእ ወሙአሰሳት ወጠነይት ዕምለት ናቅፋ ናይ መትነፍዖት ሐቅ ሌጣ ክምቡ ለልትአመር ቱ። ሐቅ ሌጠ እንዴ ኢገብእ ዋጅብ አትመሞትመ ላዝም ቱ። ወጠነይት ዕምለት ምን ባንካት በረ እት እደ አፍራድ ወሙአሰሳት ቅያስ ለአለቡ ወእግል ኢተሐደደ ወቅት እግል ልጽቦጣ ቃኑንያይ ኢኮን። እብ አሳስ እሊ፣ ምን ባንካት በረ ጽብጥት ለህሌት ዕምለት ናቅፋ፣ አስክ 31 ጁላይ 2026 እተ ሀለ ወቅት፣ እት ባንካት እተ ልትረከብ ሕሳቦም እግል ለአትዋ፣ ሕሳብ ለአለቦም ህዬ ሕሳብ እንደ ከስተው እቱ እግል ለአትዋ ተሐብር። እለ ለሰረተ ላኪን፣ ቃኑንየት ምስዳር እግል ትንሰእ ክምቱ ተአትአምር። ባንከት ኤሪትርያ። ሹክረን ሓምድ አቡበከር። ዲብ ብዕድ ኸበር ምን ንትዓዴ፣ ሰባትነ ደማነት ነበ ትብል ስቅራት ለትነዘመ ናይ ሖል መህረጃን ኤሪትርይ ስካን ኢጣልያ እት ዮም 27 28 ጁን እት መዲነት ሚላኖ እብ ነያረት ሰርገላ። እተ ሰርገላ በርናምጅ አው እተ ሰርገለ መህረጃን ወራታት ፈን ዕፈ ለበብስ ቀውምያትና በርናምጅ አጀኒት ሓድር ተይልል ዐድና እብ መጆብ ተጠውራት መንጠቀት ወዓለም ለወድሕ ሰሚናር ከምሰልሁመ ዕፈ ስወር ለሸምል ዐላ። ሰፊር ደውለት ኤሪትርያ እት ጣልያ ሰይድ ፍስሐጽዮን ጴጥሮስ ሓድር ተይልል ወጠን ከምሰልሁመ ዶር ኤሪትርይን እት በርናምጅ መዳፍዐት እበ ከስስ ሰሚናር ሀባ። ናይ ዮም ዓመት መህረጃን ምን ኤሪትርያ ላጌሰት እሙራም ሰብ ወራት ፈን ለብእቶም ፍረቅ ዓዳት እበ ቀደመዉ ጽበጥ ናይር ዐላ። እት ሽብህ መዲነት ዐድ ተከሌዛን ወጀዶት ማይ ደማን እግል ልርከብ እብ ተውሳክ ሰለስ ዒን ማይ ከምሰል ተሐፈረ መስኡል ዐማር ማይ እተ ሙዲርየት አሰይድ ዮሐንስ ብርሃኔ ሸርሐ። ለበርናምጅ ፈዓሊ እግል ልግበእ ቀደም እለ ብሑስ ከምሰል ጀራ እት ለሐብር ወራት መዲድ ዋስዕ ዐነድር ወሽቅየት ወሱግ ታንከራት እግል ልተላሌ ከምሰል ትወደሐ። ሙዲር ለሙዲርየት ሌተናል ኮሎኔል የማነ መብራህቱ እብ ተረቱ ሸዐብ ለአርአየ መሰባል እት ለሐምድ እንቡት ለሀላ መሽሩዕ እት ካቲማሁ እግል ልብጸሕ ዶር እግል ለአግዶ ትፋቀዳ። ኢራትዕ አግቡይ መትነፍዖት ማይ ምን አግደ መጋድዕ ማይ ከምሰልቱ እት ሸርሕ ሸዐብ እት መናፍዕቱ መደጋግ እግል ሊዴ ትፋና። ስካን እብ ተረቶም መጋድዕ ማይ እግል ልርሄ ገብእ ለህለ ጅሁድ ሐቆላ ሐመደው ስቱት ለህለ በርናምጅ እግል ልሰርገል መዳሊቶም አከደው። ፈርዕ ተዕሊም እቅሊም ምግብ ምስል መክተብ ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ምግብ ወመሕበር ወጠን ሸባብ ወደረሳ እርትርያ እቅሊም ምግብ እብ መትዓዋን ለነዘመዩ ጅግረ ታሪክ እት ዮም 24 ጁን እት ቃዐት መርከዝ ዓዳት ተማ። ለበርናምጅ እግል ረውደት አወለይት ደረጀት እት ነሺድ፣ ምግበይት ደረጀት እት ታሪክ ሸዐብ እርትርያ ወንዳሉ፣ እግል ካልአይት ደረጀት ህዬ እት አክላቅያት ወወጠንየት እቱ ለረከዘ ዐላ። እብ ለትፈናተ ጽበጥ ለትቀደማ እተ መናሰበት መድብኢ፣ እግል ለተዐወተው ሸሃዳት ወጃኢዘት ማል፣ እግል መሰል ሰኔት ላቶም ሙደርሲን ህዬ ጃኢዛት አትናያት ሀየባ። እት ፈርዕ ውዛረት ተዕሊም እቅሊም ምግብ መስኡል መዳርስ ካልአይት ደረጀት ኡስታዝ ዮሃንስ ሰለሙን እተ ቀደመየ ከሊመት፣ ደረሳ እት መጃል ሲያሰት ፈዛዐቶም እግል ትትወቀል ጅህድ ትሩድ ገብእ ከምሰል ዐለ እት ሸርሕ፣ እሊ በርናምጅ ምህም ዝያድ እግል ልትከደም እሉ ትፋና። እተ መናሰበት ቃእድ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሃንስ ወመስኡል ሽኡን መትነዛም ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ ወርኢስ መሕበር ወጠን ሸባብ ወደረሳ ኤረትርያ አሰይድ ሳልሕ አሕመድዲን፣ ከምሰልሁመ ርኢስ መጅልስ እቅሊም ምግብ አሰይድ አብርሃም ሰመሬ ሓድራም ዐለው። እት ሙዴርየት በሪኽ፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ሸቃለ መደኒ ለአትፋገረው 24 አልፍ ናቅፋ እግል ስስ ዓኢለት ሹሀደ ትመቃርሐ። ሙዲር ለሙዴርየት አሰይድ ተስፋ ፍስሐጽዮን እተ ቀደመየ ከሊመት፣ ለበርናምጅ ለሰርገለው ጀሃት እሎም ሐመዳ። እሊ ክእነ እት እንቱ፣ እት ሙዴርየት ሰረጀቃ እብ ተበረዓት ለትረከበ 84 አልፍ ናቅፋ እግል ሕድ እባ ሸቤ እግል 24 ዓኢለት ሹሀደ ተሀየባ። ራዐዮት ዓኢለት ሹሀደ መስኡልየት ናይ ክል መዋጥን ከምሰልቱ ለሐበረ ሙዲር ሙዴርየት ሰረጀቀ አሰይድ ክፍለማርያም ገብረመስቀል፣ ክእነ ለመስል ውዳይ ስን ብዕዳም ጀሃት እግል ልትተላለዉ አው እግል ልትለዉ አትፋቀዳ። ኸበር እስትሽሃድ። ነፈር ቅያደት ዴሽ ሸዕቢ ኤረትርያ እቅሊም ምግብ ገዲም ሙናድል ሌተናል ኮሎኔል ጎይትኦም ተክኤ በኺት እት ዮም 29 ጁን እት 74 ዕምሩ እብ ሕማም አስተሽሀዳ። እት ሰነት 1975 እት ቅዋት ሸዕብየት ተሕሪር ኤረትርያ ለተሓበረ ሙናድል ጎይትኦም እት መደት ንዳል ተሕሪር እት ዴሽ ቅታል ምን ሙናድል ዓዲ አስክ ስታፍ እትሳላት ክፈል ዴሽ ሐቆ ሕርየት ህዬ እት ቅዋት በሐር ሀይአት እዳረት ውዛረት ድፋዕ ሸሪከት ኤርቴል እት ወርሕ ጃንዋሪ 2022 ህዬ አስክ አምዕል እስትሽሃዱ እት ቅያደት ዴሽ ሸዕቢ ኤረትርያ አቅሊም ምግብ ክፈል ዴሽ 24 እብ ለትፈናተ መስኡልያት እግል ሸዕቡ ወወጠኑ እብ መሰባል ለከድመ ምሒርባይ ቱ። ምሒርባይ ሌተናል ኮሎኔል ጎይትኦም በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 30 ጁን አልዐስር እት መቃብር ምሒርበት አስመረ ተመት። ቅያደት ዴሽ ሸዕቢ እብ እስትሽሃድ ሌተናል ኮሎኔል ጎይትኦም ለሰምዐየ ሐዘን እት ሸርሕ፣ እግል ዓኢለቱ መልህያም እት ንዳሉ ወመሻቂቱ ኤማን ወሰብር ለሀበኩም ትብል። አስክ እለ ታብዑ ለጸናሕኩም አክባር ቅበት ዐድ ሐቆለ መትዓዴት እብ አክባር ካርጅ እግል አቅብለኩም። መርሐባ ብኩም እብ ድግማን። ዲብ አክባር ካርጅ ምን ንትዓዴ፣ ጀምሁርየት ቻይና እት ረአስ አርበዕ ሸሪከት ያባን ምስዳር መኔዕ ከምሰል ነስአት ሐበረት። ምኑዓት ለህለየ መአሰሳት እት ፈዓሊ ዐስከርየት ወመደንየት ለከድመ ፈርያት ምን ቻይና እግል ኢልዛበያ ምኑዓት ህለያ። ለምስዳር ረድ ፍዕል ናይላ ያባን መቅደረት ዐስከርየት እግል ተአደቅብ ትወድዩ ለህሌት ሐረካት ወእት ቀድየት ጀዚረት ታይዋን ትወድዩ ለህሌት መትአታይማ ከምሰልቱ ውዛረት ካርጅየት ቻይና ሐበረት። ንስት ለህሌት ምስዳር እት መሳልሐት ዐዳ አውለውየት ከምሰል ትትረተብ ህዬ ለውዛረት እብ ተውሳክ አፍሀመት። ሕኩመት ያባን፣ ቻይና ጀዚረት ታይዋን ቅወት ነፈዐት ምን ገብእ ከም ኢተአመሽሽ ምነ ደዓም እተ ሀበቱ ሸርሕ እግል ቻይና ከምሰለ ትቀጸባ ለልትፈቀድ ቱ። ብሪጣንያ መቅደረት ዐስከርየተ እግል ተአደቅብ ሰነት 2027 ሐድ 2.5 ምእታይት ምን ዓም ወጠንያይ እተይ እግል ተአፍግር ከምሰልቱ ሐበረት። እሊ ዕልብ እት ክል ሖል ዘይድ ገይስ ከምሰል ህለ ለሸርሐት ውዛረት ድፋዕ ብሪጣንያ ሰነት 2035 እት 3.5 ምእታይት ከምሰል ዘይድ አትአመረት። ክም ክፈል ናይለ ስታት ዐደ እስክ ሰነት 2030 እተ ህሌት መደት ፈዓሊ ለገብእ ጣኢራት ሙሰየራ ለብእቱ ዘመናይ ባክራት ሐርብ እግል ትሽቄ እት እምርት ህሌት። እሊ ልትሸረሕ ለህለ ወዚር ድፋዕ ብሪጣንያ ለዐለ ጆን ሄሊ፣ ሕኩመት እት መጃል ድፋዕ ትወድዩ ለህሌት ክስአት ረአስ ማል እግል ተአዚዱ እት ጠልብ እት ዮም 12 ጁን ሰልጠቱ እብ ምራድ ኖሱ ሐቆለ ሐድጋቱ። ድወል ኡሮባ እብ ፍንቱይ ሐቆ ሐርብ ዩክሬን እባ ከልቀት ለህሌት ፈርሀት እት መስኩበት ሚዛንየት ድፍዓን እግል አዚዳ ከምሰል ቀሰበያ ልሸረሕ። ናይ ደንጎበ ኸበር። ፖላንድ ወስዊድን ናይ 5 ቢልዮን ዶላር እትፋቅ ዐስከርየት ፈረመያ። ለእትፋቅ ስዊድን እግል ፖላንድ ዘመናይ ሰማሪናት እግል ትሽቀ እላ ወአስለሕ እግል ተአዝበ ዲባ ለሸምልቱ። እብ አሳስ እትፋቅ ፖላንድ 26 ለነውዕየተን ለጠወረ ሰማሪናት እት ሰነት 2038 እግል ትሰልመን ቱ። እምበል እሊ ለእትፋቅ ዐስከርየተን ክልኢተን ለድወል እት ተረብ አው እብ ተድሪብ ዐስከሪ እግል ልሳደያ ከምሰል ለተቅድረን ተአመራ። ለእትፋቅ ተደቀቦት ቅወት በሐር ፖላንድ ጠወሮት ዕላቀት ዐስከርየት ክልኢተን ለደወል አሆታይ ዶር ከምሰል ቡ ልሸራሕ። አክባር እግል ነአትምም፣ አርእስ አክባር እንደ ደገምነ እግል ንሳረሕ ምንኩም። ባንከት ኤሪትርያ ምን ባንካት በረት እት አፍራድ ወመአሰሳት እብ ክሱስ ለትትረከብ ቅያስ ለአለበ ዑምለት ነቅፈ ቃኑናይ መትፋቀድ አፍገረት። ናይ ሖል ማህረጃን ስካን ኢጣልያ ዮም 27 28 ጁን እት መዲነት ሚላኖ እብ ነያረት ሰርገላ። እት ሽብህ መዲነት ዐድ ተከሌዛን ወጀዶት ማይ ደማን እግል ልርከብ ለልትሐመድ ጆህድ ከምሰል ሰርገለ ተሐበረ። ጀምሁርየት ቻይና እት ረአስ አርበዕ ሸሪከት ያባን ምስዳር መኔዕ ከምሰል ነስአት ሐበረት። ብሪጣንያ መቅደረት ዐስከርየት እግል ተደቅብ ሰነት 2027 ሐድ 2.5 ምእታይት ምን ዓም ወጠንያይ እተይ ተአፈግር ከምሰልቱ ተሐበረ። ፖላንድ ወስዊድን ናይ ሐድ 5 ቢልዮን ዶላር እትፋቅ ዐስከርየት ፈረመያ። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለን አተምም ወሹክረን እግለ መታብዐትኩም።